ହରିୟାଣାରେ ରହିଛି ଏମିତି ବିଶ୍ୱାସ। ଡେରା ବାବା ରାଜପୁରୀଙ୍କ ପାଖରେ ପ୍ରଥମ ପୁତ୍ର ସନ୍ତାନକୁ ଦାନ ଦେଲେ ଆହୁରି ପୁତ୍ର ସନ୍ତାନ ହେବାର ବିଶ୍ୱାସ ରହିଥାଏ। ହରିୟାଣାର କୈଥଲରେ ରହିଛି ଡେରା ବାବା ରାଜପୁରୀଙ୍କ ମନ୍ଦିର। ଏହି ମନ୍ଦିରକୁ ନେଇ ଲୋକଙ୍କ ବିଶ୍ୱାସ ରହିଛି ଯେ ଯଦି କୌଣସି ପିତାମାତା ତାଙ୍କର ପ୍ରଥମ ପୁତ୍ରକୁ ଏଠାରେ ଦାନ ଦେବାର ମାନସିକ ରଖିଥାନ୍ତି, ତେବେ ଦାନ ଦେବା ପରେ ତାଙ୍କର ଆହୁରି ପୁତ୍ର ସନ୍ତାନ ଲାଭ କରିବାର ସୌଭାଗ୍ୟ ମିଳେ। ତେବେ ଏହାକୁ ନେଇ ହରିୟାଣାର ଆମ୍ବାଲା ଅଞ୍ଚଳର ଏକ ଦମ୍ପତି ତାଙ୍କର 18 ମାସର ଶିଶୁପୁତ୍ରକୁ ଏଠାରେ ପ୍ରସାଦ ସ୍ୱରୂପ ଦାନ ଦେଇଥିଲେ। ଗତ 28 ଅକ୍ଟୋବରରେ ସେ ତାଙ୍କର ଏହି ପୁତ୍ରକୁ ଏଠାରେ ଛାଡ଼ି ଚାଲିଯାଇଥିଲେ। ତାଙ୍କ ପାଖରେ ପୂର୍ବରୁ ଏକ ଝିଅ ମଧ୍ୟ ଥିଲା। ଏହାପରେ ସେ ଏକ ପୁତ୍ର ସନ୍ତାନର ମାନସିକ ରଖିଥିଲେ। ପୁତ୍ର ସନ୍ତାନ ଜନ୍ମ ହେବା ପରେ ସେ ତାକୁ ଏଠାରେ ଛାଡ଼ିଦେଇ ଚାଲିଯାଇଥିଲେ। ତେବେ ସେହି ମନ୍ଦିରର ଜଣେ ସାଧୁମାତା ରୁହନ୍ତି, ଯିଏ କହିଥିଲେ ମନ୍ଦିରକୁ ଆସୁଥିବା ଏପରି ଅନେକ ପିତାମାତା ମାନସିକ ମୁତାବକ ନିଜର ପ୍ରଥମ ଶିଶୁପୁତ୍ରକୁ ଏଠାରେ ଦାନ କରନ୍ତି। ଏହି ଦମ୍ପତି ମଧ୍ୟ ନିଜ ମାନସିକ ଅନୁସାରେ ବାବାଙ୍କୁ ନିଜର ଶିଶୁପୁତ୍ର ଦାନ କରିଛନ୍ତି। बाबा राजपुरी के डेरे में गद्दी पे बच्चा चढ़ाया गया, उन्होंने मान्यता मानी थी कि बच्चे को जो भी हमारा दूसरा बच्चा होगा, पहले लड़की है, जो भी हमारा बच्चा होगा, लड़की हो या लड़का, हम बाबा राजपुरी के डेरे में चढ़ाएंगे गद्दी पे। ये महाराज जी की, बाबा राजपुरी जी की समाधि है और ये धूना साहब हैं और इधर गद्दी है, अंदर गद्दी पे चढ़ाया गया बच्चा 28 तारीख को। हमारे तो डेरे में बहुत बच्चे चढ़ते हैं, हर बार सूखना कोई ना कोई होती है, कोई कुछ चढ़ाता है, कोई कुछ चढ़ाता है, लेकिन कोई मन्नत मानता कि हमारे यहाँ बच्चा होगा तो हम बच्चा यहाँ चढ़ाएंगे। तबे शिशु कल्याण कमिटी तरफ रु एहाकु अंधविश्वास बोली कहा जायतिला। एथिसा तुरंत डीसीपी को ए बाबदरे खबर दिया जायतिला। डीसीपी तदंत करबा बेले एही दंपति को नंबर रे तांकु कॉल करा जायतिला। से कहितले जे से एहा जानी सुनी करिछंती, ତାଙ୍କ ଜାଣତରେ ସେ ତାଙ୍କ ପୁଅକୁ ସେଠାରେ ଛାଡ଼ି ଆସିଛନ୍ତି। ତେରେ ମେ ଜାକର ଜାନକାରୀ ମିଲି କି ଓ ବା ଠିକ୍ ହେ କି କୋଇ ବଚ୍ଚେ କୋ ଵହାଁ ପର ଚଢ଼ା କେ ଚଲା ଗୟା ହେ ତୋ ଵହାଁ ସେ ଉନକେ ମାତା ପିତା କି ଜାନକାରୀ ଭି ମିଲି, ମାତା ପିତା କି ଆଇଡି ମିଲି, ଉନକା ଫୋନ ନମ୍ବର ମିଲା, ଉନସେ ହମାରେ ଟିମ ନେ ଫୋନ ସେ ସମ୍ପର୍କ କିୟା ତୋ ଉନ୍ହୋନେ ବୋଲା କି ଜି ହାଁ ହମ ହମନେ ହି ବଚ୍ଚା ଛୋଡ଼ା ହେ, लेकिन हम अपना पक्ष सारा रखने के लिए आपके पास आ जाएंगे। बच्चा कोई ऐसी चीज नहीं है जिसको दान में दे दिया जाए, एक वो ह्यूमन बीइंग है, वो कोई ऐसी चीज नहीं है जिसको कोई भी अपनी मर्जी से चढ़ा सकता है कहीं भी जाकर। तो उसकी पूरी पिता से जानकारी लेने के बाद प्रशासन के माध्यम से अगली कार्रवाई की जाएगी। तबे ही दंपति ऐसे ही स्थान रे पहुंचबा परे उक्त विषय रा संपूर्ण विवरणी जणा पड़िबो। छोट शिशु पुत्र को एपरि प्रसाद परि दान दे आसीबा ଭୁଲ ବୋଲି କହିଛନ୍ତି ଶିଶୁ କଲ୍ୟାଣ କମିଟି। ବ୍ୟୁରୋ ରିପୋର୍ଟ, ଆର୍ଗସ୍ ନ୍ୟୁଜ୍।